ວັນນີ້ວັນທີ 5 ພະຈິກາຍົນນະ ເວລາ 4 ໂມງເຢັນ ດຽວທີ່ພະທາດຫຼວງຈະມີການວຽນທຽນ ດຽວເຮົາໄປດູກັນວ່າເຂົາວຽນກັນຍັງໄງ. ດຽວເຮົາໄປທີ່ພະທາດຫຼວງ ໄປຮ່ວມງານວຽນທຽນຂອງຊາວລາວກັນ. ງານໃຫຍ່ມາກ ໃຫຍ່ຢ່າງໄມ່ໜ້າເຊື່ອ. ດູດິ ດູຄົນດິ. ວັນນີ້ວັນສຸດທ້າຍແລ້ວ ເຈົ້າເນາະ ກັບມາ ແຕ່ເຮົາຢູ່ຕໍ່ນະ ສະບາຍດີນຳກັນເດີ ເພາະວ່າເຮົາກໍ ສຸດຍອດຂອງປີແລ້ວ ຢູ່ຕໍ່ອີກ 2 ວັນ. ແມ່ອອກລຳພູນ ບ້ານໄຊສົມບູນ ນາງສີມາ ໃສ່ເປັນນະຄອນຫຼວງວຽງຈັນ ໂມທະນາກັນໃຫ້ ເປັນປັດໄຈ 100,000 ກີບ ເພື່ອຮັບແຕ່ຂໍອະນຸໂມທະນາສາທຸ. ແມ່ອອກລົງຕົກບຸງ ຄັນລົ້ນລະຕ້ອງຕົກບຸງໂລດເດີ. ບໍ່ມີດອກ ຄືຕົກບຸງຜູ້ຂ້າເສີມໃສ່ເນາະ. ແມ່ອອກລົ້ນ ໂອ້ຍ ຜູ້ໃດອີກເດ້ ຊິຊື້ພໍ່ອອກແມ່ນເນາະ ມີບໍ່ຜູ້ຊື້ແມ່ນ? Hello, how are you? Yes, thank you. Welcome to Latvia. ທ່ານດວງ Festival. Welcome, welcome. Yeah. Happy, happy ເດີ Happy all time. You sit down. Happy all time. Yeah, yeah, yeah. Thank you, thank you. Oh, really good. ນະ ໄດ້ສ່ຳນີ້ແຫຼະ ພາສາອັງກິດ ສ່ຳນີ້ກໍພໍລະ ຊິເອົາຫຼາຍເນາະ. ແຕ່ເວົ້າຍາວໆ ເຂົາເຈົ້າຊິຖາມຫຼາຍອີກ. ພາສາອັງກິດກໍໄດ້ຢູ່ ສີຂາວ ພາສາຫວຽດກໍໄດ້ ຈັກເປັນແນວ ເຮົາຕ້ອງເອົາເປັນແນວສຳຄັນ ສຳຄັນເນາະ. ປະຢັດມັດທະຍັດ ພາສາຝຣັ່ງກໍໄດ້ແຕ່ບົນສູງ ກົງມັງສະວາ ສາລຽງ ເນາະ. ໄດ້ໄປຕາມລຳດັບ ພາສາປະເທດເພື່ອນບ້ານເຮົາກໍໄດ້ເນາະ ໄດ້ໝົດເນາະ. ແມ່ອອກລົນ ນີ້ແມ່ອອກລົນເດີ ບ້ານດອນດູ ດອນດູ ດອນແດງ ປະເທດລາວເຮົານີ້ກະແປກໄດ໋ ຊື່ແບບທຳມະຊາດ ດອນດູ ດອນແດງ ດອນອອກ ດອນຕະໂລງ ດອນໄຊ ດອນພ້າວ ດອນນາງ ດອນຂີ້ ດອນກະເລັນ ດອນກະຮອກເນາະ ມີໝົດ ດອນຊ້າງ ດອນສະໂຮງ ດອນໝາກໄຊ ໂອ້ ຈັ່ງແມ່ນດອນຫຼາຍກະດອກກະເດຍ 4,000 ດອນເນາະ ເນາະ ດອນໝາກໄຟ ດອນເຫຼັກໄຟ ບໍ່ມີແຕ່ດອນຂີ້ແກ້ມເນາະ. ດອນຂີ້ແກ້ວຄືດອນພູເຮົານີ້ລະ. ຖ້າແມ່ອອກຫຼົ່ນເປັນບ້ານດອນດູ ດອນດູ ອັນນີ້ບໍ່ແມ່ນດອນດູຈຳປາສັກເດີ ດອນດູນະຄອນຫຼວງ ເມືອງຫາດຊາຍຟອງ ນະຄອນຫຼວງວຽງຈັນ ໂມທະນາຕານໃຫ້ ເປັນປັດໄຈ 200,000 ກີບ ອາ ສາທຸ. ແມ່ອອກຈັນທະຈອນ ຄັນບໍ່ແມ່ອອກກໍພໍ່ອອກນີ້ແຫຼະ ເພາະວ່າມັນບໍ່ມີຄຳນຳໜ້າເນາະ ຂະໜາດເນາະ ພໍ່ອອກບໍ່ ພໍ່ອອກຈັນທະຈອນ ຊື່ຈັນທະຈອນນີ້ ຜົວຂອງນາງ ທ່ານ ນາງຫຼວງວຽງຈັນ ນາງຫຍັງກໍແລ້ວແຕ່ເນາະ ລືມເລີຍ ແມ່ອອກເວົ້າຫຼາຍລືມຊ້ຳ. ໂອ້ຍ ເພິ່ນນີ້ເລື່ອງນົກກະຈອກນ້ອຍ ນົກກະຈອກໄດ໋ ທຳມະດາໄດ໋. ຜ່ອນລົງອີກເດີພໍ່ເດີ ສາທຸ ອະທິຖານດີໆເດີ ສາທຸ ຢູ່ດີມີແຮງ ສຸກກາຍສະບາຍໃຈເດີພໍ່ເດີ ຜູ້ຮັກຜູ້ມັກຜູ້ມາ ເພິ່ນມາກັບລູກຊາຍ. ເອົາ ພໍ່ອອກຈັນທະຈອນ ຢູ່ບ້ານທົ່ງວາ ທົ່ງນາບີ ທົ່ງນາໝີ ທົ່ງນາໝີ ບີ ບີຫີນບີຍຸງ ກຸ້ງຈິງຈັນ ນ້ຳມັນໝາກຫີນແຮ່ ມີໝົດທຸກຢ່າງເນາະ. ໂອ້ຍ ຜູ້ໃດມີພວກນີ້ເດີ ອາຍຸຍືນຍືນເດ້ ຜູ້ໃດມີຕັບຫີນ ຜູ້ໃດມີບີຍຸງ ຜູ້ໃດມີກຸ້ງຈິງຈັນ ເອົາມາໃຫ້ອາດຕະມາແດ່ ເປັນຢາອາຍຸວັດທະນະ ຂອງຫາຍາກ. ບາງຄົນກໍວ່າ ອາຈານມີບໍ່ນ້ຳມັນໝາກຫີນແຮ່? ຫ້ວຍ ມີແຕ່ເອົານ້ຳມັນພືດຫັ້ນແຫຼະ ຖອກໃສ່ແລ້ວກໍຕົ້ມເອົາ ມີແທ້ເນາະ. ແຕ່ຄວາມເປັນຈິງກໍບໍ່ມີດອກ ຜູ້ເຖົ້າຜູ້ແກ່ເພິ່ນສັ່ງສອນ ເພິ່ນອຸປະມາອຸປະໄມໃຫ້ເຮົາເນາະ. ເຈົ້າ ອາ ສາທຸ ເອົາຂຽນໃຫ້ແດ່ຂະນ້ອຍ. ພໍ່ອອກຈັນທະຈອນ ຢູ່ບ້ານທົ່ງນາບີ ເມືອງປາກກະດິງ. ຂ້ອຍລືມອ່ານສຸດ ພໍ່ອອກເນາະ. ແຂວງບໍລິຄຳໄຊ ໂມທະນາທ່ານໃຫ້ເປັນປັດໄຈອີກ 100,000 ກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ. ພໍ່ອອກບຸລຸດ ອ້າວ ບຸລຸດທີໜຶ່ງ ບຸລຸດທີສອງ ບຸລຸດທີສາມ ພາສາອັງກິດກໍ I he I you he she it we you they ບຸລຸດເນາະ ຂະນ້ອຍເນາະ ຂໍໂທດຫຼາຍໆ. ພາສາບາລີເດ້ສະ ອະຫັງ ຕະວັງ ແມ່ນຫຍັງອີກບາດນີ້ຂະນ້ອຍ ໂສສາເນາະ ຂະນ້ອຍເນາະ. ມີໝົດຫຼາຍຄຳແທນນາມເນາະ. ພໍ່ອອກບຸລຸດ ແມ່ອອກຖາວອນ ວຽງວິເສດ ບ້ານສີໄຄທ່າ ເມືອງສີໂຄດຕະບອງ ນະຄອນຫຼວງວຽງຈັນ ໂມທະນາທ່ານໃຫ້ເປັນປັດໄຈ 200,000 ກີບ. ເມືອງຍາທ່ານບຸນເສີຍ ເຜົ່າພາສິດ ເຈົ້າເມືອງທັງສົງເນາະ ຂະນ້ອຍ ຫຼືວ່າປະທານ ອພສ ເມືອງສີໂຄດຕະບອງເນາະ ຂະນ້ອຍເນາະ. ແມ່ອອກມະນີກອນ ບ້ານສີສະຫວາດ ບ້ານເກົ່າຂ້ອຍ ອັນນີ້ລະ ຂ້ອຍເຄີຍຢູ່ໄດ້ ບ້ານສີສະຫວາດເນາະ. ເມືອງຈັນທະບູລີ ນະຄອນຫຼວງວຽງຈັນ ໂມທະນາທ່ານໃຫ້ເປັນປັດໄຈອີກ 100,000 ກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ. ແມ່ອອກວັນດີ ຍ້ອຍສາຍຄຳ ຫຼື ປອຍສາຍຄຳ ອັນນີ້ນະ ຍ້ອຍ ໂອ້ຍ ເຈົ້າຜູ້ໂພສີສອຍ ຍ້ອຍໄຮ້ຂະຍອນເນາະ. ບ້ານໂພນງາມ ເມືອງໄຊທານີ ນະຄອນຫຼວງວຽງຈັນ ໂມທະນາທ່ານໃຫ້ເປັນປັດໄຈອີກ 200,000 ກີບ. ບ້ານໂພນງາມນີ້ຢູ່ເມືອງປາກເຊກໍມີເດີ ຂະນ້ອຍເນາະ. ພະອາຈານສີສຸກ ບ້ານເກີນ ໂອ້ ອາຈານສີສຸກ ໂດຍ ແລ້ວລະບໍ່ ຂະນ້ອຍສ້າງສິມ ຫຼືວ່າສະຫຼອງແລ້ວບໍ່ ພໍ່ມົນຂະນ້ອຍແລ້ວບໍ່ ເນາະ ຂະນ້ອຍເນາະ. ໄປປີໜ້າເພິ່ນສ້າງສິມງາມໆເນາະ ອະນຸໂມທະນາສາທຸ. ມາຈາກບ້ານເກີນເດີ ອາຈານສີສຸກນີ້ເດີ ເປັນເຈົ້າອະທິການວັດ ເປັນຄູສອນພາສາບາລີ ບາລີ language language of Buddha ເນາະ ຂະນ້ອຍເນາະ. ໂມທະນາທ່ານໃຫ້ເປັນປັດໄຈ 100,000 ກີບ ເອົາ ສາທຸ ຂະນ້ອຍ. ເພິ່ນວ່າຄົນທັງນີ້ບໍ່ໄດ້ມີແກ່ນນາມ ຕັນປ້ອມປະຕູໃດ ພະເລີເນນທັນໄປ ບໍ່ວ່າໃຜທັງສິ້ນ ວ່າຈະຍິນດີດ້ວຍທານນຳໄໝແຈກໃຫຍ່ ຄຸນສ່ວນນີ້ຊິສູ່ເຈົ້າຢູ່ບໍ່ເຊົາ. ດັ່ງນັ້ນ ພໍ່ແມ່ຄູບາອາຈານມາເຫັນແລ້ວ ໄດ້ຍິນສຽງປະກາດບອກຂ່າວປ່າວເຕືອນໃນການທຳບຸນໃຫ້ລານ ອົດບໍ່ໄດ້ ຢູ່ບໍ່ເປັນ ຈົກລົງອອກມາ 100,000 ກີບ ອາຈານສີສຸກເນາະ ເນາະ ສີສຸກສະເຫຼີມກຸນກະມີ ອັນນີ້ສີສຸກຫຍັງຂະນ້ອຍ ເພິ່ນບໍ່ບອກນາມສະກຸນ. ແມ່ແສງເດືອນ ສີສະຫວາດ ແມ່ແສງເດືອນ ບ້ານສີສະຫວາດ ລູກເອີ້ນວ່າບ້ານສີສະຫວາດ ເມືອງຈັນທະບູລີເນາະ ສີສະຫວາດ ນາຊາຍທອງ ໂມທະນາທ່ານໃຫ້ເປັນປັດໄຈ 100,000 ກີບ ອະນຸໂມທະນາສາທຸ. ພໍ່ອອກສິດ ວິລາດ ວິລະພ້າວ ບ້ານເມືອງນ້ອຍ ເມືອງໄຊເສດຖາ ນະຄອນຫຼວງວຽງຈັນ ໂມທະນາທ່ານໃຫ້ເປັນປັດໄຈ 100,000 ກີບ ອະນຸໂມທະນາສາທຸ. ແມ່ ອອກເຊົາວິນີ ແມ່ອອກເຊົາວິນີ ຢູ່ບ້ານພັດທະນາ ເມືອງນະຄອນຫຼວງວຽງຈັນ ອະນຸໂມທະນາໃຫ້ເປັນປັດໄຈ 50 ພັນກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ. ແມ່ອອກຄອນສະຫວັນ ໄຊຍະລາດ ຢູ່ບ້ານໂນ ເມືອງນະຄອນຫຼວງວຽງຈັນ ອະນຸໂມທະນາໃຫ້ເປັນປັດໄຈ 100,000 ກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ. ພໍ່ອອກສົມນຶກ ຂັນຕິວົງ ພ້ອມຄອບຄົວ ບ້ານດົງປະແຫຼກ ນີ້ ບ້ານນີ້ລູກສາວ ບ້ານ ເວີຍ ບໍ່ໄດ້ເອົາປີ ເຮັດກັນຕານັ້ນຄືວ່າ ບ້ານດົງປະແຫຼກ ດີຫຼາຍ ບ້ານດົງປະແຫຼກ ໂອ້ ໄປ ໄປ ບ້ານນັ້ນເຮືອນນີ້ ສາວງາມ ສາວນ້ອຍ ສາວໃຫຍ່ ຜູ້ແກ່ ຜູ້ຂາວ ຜູ້ດຳ ຜູ້ຈົບ ຜູ້ງາມ ເປັນເພງເນາະ. ເພິ່ນກໍໂມທະນາທານໃຫ້ເປັນປັດໄຈ 200,000 ກີບ ດາວ ຂໍອະນຸໂມທະນາສາທຸ ຂອງຄຳສິງ ຄຳສິງ ສີສົມ ສີຊົມພູ ແມ່ອອກນວນແກ້ວ ບ້ານໂພນໂຮງ ເມືອງໂພນໂຮງ ແຂວງວຽງຈັນ ຕົ້ນສັກໜຶ່ງຕົ້ນ ຈຳນວນປັດໄຈ 160,000 ກີບ ສາທຸ. ແມ່ອອກນິດ ບ້ານໜອງແປ້ງເໜືອ ເມືອງຫາດຊາຍຟອງ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈອີກ 100,000 ກີບ ດາວ ຂໍອະນຸໂມທະນາສາທຸ. ທ້າວພູພັກ ທ້າວພູພັກຄາ ຫຼືວ່າທ້າວພູວົງ ພຸດທະໄຊ ມາຈາກປະເທດຝຣັ່ງເສດ. ໂອ້ ເສັງບຸນຝຣັ່ງເສດ ໄດ້ມອບປັດໄຈຖວາຍບູລະນະປະຕິສັງຂອນ ໂມທະນາທານໃຫ້ເປັນປັດໄຈ 1 ລ້ານກີບ ສາທຸ. ໃຫ້ຢູ່ດີມີແຮງເດີ ສຸກກາຍສະບາຍໃຈ ຢູ່ເຢັນເປັນສຸກ ຫາຍທຸກຫາຍໂສກ ຫາຍໂລກຫາຍໄພ ຫາຍເຄາະຫາຍເຂັນ ຂໍປີໃຫ້ເຄື່ອນ ຂໍເດືອນຂໍໃຫ້ຫາຍ ຂໍວັນຂໍໃຫ້ກາຍ ສາທຸ ມື້ນີ້ ວັນນີ້ ຍາມນີ້ ຂະນະນີ້ ຂໍຄຸນຂອງພະພຸດ ພະທຳ ພະສົງ ຄຸນພໍ່ແມ່ຄູບາອາຈານ ປົກເກົ້າປາເຕືອນ ໃຫ້ຢູ່ດີມີແຮງ ໂຊກໂຊກໄຊໄຊ ເຮັງເຮັງ ໝັ້ນໝັ້ນ ຍືນຍືນ ພູຜາມຸງປາກມຸງມາ ໂຊກແລ້ວໂຊກອີກ ໃຫ້ມີໄຊຕະຫຼອດ ແນວວຽນທຽນ ເທີນ ສາທຸ. ວຽນທຽນ ວຽນທຽນ ອໍ ໂອເຄ ວຽນທຽນແລ້ວ ເມືອງຫາດຊາຍຟອງ ນະຄອນຫຼວງ ເນຍ ວຽນທຽນ ໄດ້ເປັນປັດໄຈອີກ 100,000 ກີບ ສາທຸ. ຍາພໍ່ຍາແມ່ອອກເພິ່ນຍາດໂຍມ ທີ່ມາຮ່ວມບຸນນະມັດສະການພະທາດຫຼວງແຈ້ງ ຕອນນີ້ວຽນທຽນແລ້ວນະ ທ່ານໃດມີໂທລະສັບເນາະ ໄວ້ເຊລຟີ ຫຼືວ່າຖ່າຍ ຮູບ ນະ ນັ້ນກໍທຽນເນຍ ເຫັນໄໝ ຢ່າວາງໄວ້ໃກ້ເຈົ້າຂອງ ໃຫ້ໄວ້ໃກ້ໆເຈົ້າຂອງ. ປັດໄຈ ຕົວນີ້ນັ້ນ ໄດ້ເຈົ້າຂອງ Cambodia ໂອ້ welcome Cambodian welcome welcome how much 30,000 50,000 ກີບ yeah thank you what's your name ໄຊຊອງຕາ village ພະນົມເປັນ ໄຊຊອງຕາ ມາຈາກນະຄອນພະນົມເປັນ ໂມທະນາທານໃຫ້ເປັນປັດໄຈ 50,000 ກີບ ໃຫ້ຈະເລີນ ຈະເລີນ ຮຸ່ງເຮືອງ ຮຸ່ງເຮືອງ. ຕອນນີ້ເລີ່ມວຽນທຽນແລ້ວ ມາກັນແລ້ວ ເຍອະແຍະເລີຍ. ສາທຸ ຈະເລີນ ຈະເລີນ ເປັນຈັ່ງໃດ ປະເທດແຄມໂບເດຍຄືກັນເນາະ the same in Laos Laos the same ຈະເລີນ ຈະເລີນ. ອັນນີ້ອີ່ແມ່ມາຈາກເມືອງໄທ ມານຳກັນ ມາ ອັນນີ້ເດ້ ຈະກັບມາກັບແມ່ອອກນີ້ບໍ່ໄດ້ແມ່ນເນາະ ເນາະ ໂອ້ ໝູ່ມາທາງເບື້ອງນັ້ນເນາະ ສາທຸ ຈະເລີນ ຈະເລີນເດີ ຢູ່ດີມີແຮງ ແມ່ອອກມາຈາກນະຄອນພະນົມເປັນ ໃຫ້ມີຄວາມສຸກ ຄວາມຈະເລີນ ສາທຸ. You study in Laos? Study in Laos? Thank you very much. I wish you happy travel in Laos. Okay, thank you very much. Long live, long live. Thank you, thank you. ສາທຸ. ມາອີກແລ້ວ ແກ້ວເກສະພາ ແມ່ອອກມານີວັນ ປະທຳມະວົງ ພ້ອມດ້ວຍຄອບຄົວລູກຫຼານບ້ານຮ່ອງຄ້າ ບ້ານພໍ່ທ່ານໃຫຍ່ ຄຳມາປັນຍາວິສິດ ໂມທະນາທານໃຫ້ເປັນປັດໄຈອີກ 200,000 200,000 ກີບ ໄດ້ຮັບແລ້ວຂໍອະນຸໂມທະນາສາທຸ. ແມ່ນວນສາ ອັດທະວະໂລ ວັດທະວະໂລ ວັດທະວະໂລ ບ້ານເມືອງຄຶກ ມາຈາກປະເທດໄທ ໂມທະນາທານໃຫ້ເປັນປັດໄຈ 40 ບາດ ສາທຸ. ວຽນທຽນແລ້ວ ເດືອນ 3 ອອກໃໝ່ 15 ຄ່ຳ ບຸນນະມັດສະການພະທາດພະນົມເນາະ. ສາທຸ. ແມ່ອອກອຸດົມ ຈັນທະລາເສນາ. ໂອ້ຍ ພາສາລາວ ປະກອບກັບເນາະ ແນວນີ້ ແມ່ອອກອຸດົມ ເດ້ ບ້ານ ທະເລ ໂອ້ ມາຈາກປະເທດໄທ ຂະນ້ອຍ ສາທຸ ສະພໍເນາະ ຂະນ້ອຍເນາະ ເພິ່ນຂຽນພາສາລາວ ຂຽນດີ very good very good ຂະນ້ອຍເນາະ. ດີຫຼາຍ ດີຫຼາຍ ຂະນ້ອຍ ສາທຸ ຂຽນພາສາລາວເກັ່ງ good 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 ເນາະ. ແມ່ອອກອຸດົມ ຈັນທະລາເສນາ ມາຈາກແຂວງອຸດອນທານີ ລາຊະອານາຈັກໄທ ໂມທະນາທານໃຫ້ເປັນປັດໄຈອີກ 40 ບາດ ສາທຸ. ບໍ່ໄດ້ອ່ານຊື່ບ້ານເພິ່ນ ຂຽນບໍ່ແຈ້ງ ກໍຍັງບໍ່ເປັນຫຍັງເນາະ ບ້ານພີ່ເມືອງນ້ອງ ຮັກຫອມກັນໄວ້ເນາະ ຂະນ້ອຍເນາະ. ແມ່ອອກໄກສອນ ສາຍດາລາ ພ້ອມຄອບຄົວ ບ້ານສົມຫວັງເໜືອ ເມືອງອາດສະໂພນ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈ 100,000 ກີບ ໄດ້ຮັບແລ້ວຂໍອະນຸໂມທະນາສາທຸ. ພໍ່ອອກຄຳແດງ ສາຍດາລາ ພ້ອມຄອບຄົວລູກຫຼານ ບ້ານສົມຫວັງເໜືອ ໂມທະນາທານໃຫ້ເປັນປັດໄຈ 100,000 ກີບ ໄດ້ຮັບແລ້ວຂໍອະນຸໂມທະນາສາທຸ. ແມ່ອອກປານີ ເຂືອນເນດ ມາຈາກອຸດອນ ປະເທດໄທ ໂມທະນາທານໃຫ້ເປັນປັດໄຈອີກ 40 ບາດ ສາທຸ. ຍັງບໍ່ທັນໄດ້ອ່ານ ໂອ້ ບໍ່ເປັນຫຍັງ. ແມ່ອອກ ສີສຸວັນ ແສນສົມບັດ ພ້ອມຄອບຄົວ ບ້ານຫວາດຈັນ ເມືອງຈັນທະບູລີ ນະຄອນຫຼວງວຽງຈັນ ບ້ານຍາທ່ານໃຫຍ່ຜາ ໂມທະນາທານໃຫ້ເປັນປັດໄຈອີກ 100,000 ກີບ. ນາຍປາລະນິນ ເງິນນານ ມາຈາກປະເທດໄທ ໂມທະນາທານໃຫ້ເປັນປັດໄຈ 49,000 ກີບ ເອົາ ສາທຸ. ບ້ານພີ່ເມືອງນ້ອງເດີ. ແມ່ອອກບຸນມີ ບ້ານທ່າເຮືອ ເມືອງອາດສະໂພນ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈອີກ 100,000 ກີບ ໄດ້ຮັບແລ້ວຂໍອະນຸໂມທະນາສາທຸ. ຕໍ່ມາແມ່ອອກຈອຍ ອິນແສງ ນາມວົງ ບ້ານພູຄຳ ເມືອງໄຊທານີ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈອີກ 100,000 ກີບ ໄດ້ຮັບແລ້ວຂໍອະນຸໂມທະນາສາທຸ. ພໍ່ອອກເທບຜາໄພ ບ້ານດາລາ ບ້ານທົ່ງປົງ ເມືອງສີໂຄດຕະບອງ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈ 100,000 ກີບ. ແມ່ເຖົ້າຫຍັງ? ແມ່ເຖົ້າບຸນພາ ຢູ່ບ້ານຜາຂາວ ທີ່ເພິ່ນ ຮະ? ຫຼານນັ້ນຊື່ນາງແສງ. ເຈົ້າ ເພິ່ນເຮັດຫຍັງນະ? ເພິ່ນເປັນຫຍັງ? ເພິ່ນເຊົ່າເສັ້ນນຸ່ງມາແມ່ບຸນ. ປະກາດຫາແມ່ເຖົ້າ ແມ່ເຖົ້າບຸນພາ. ດຽວນີ້ລູກສາວນຳຫາບໍ່ເຫັນ ຈະຢູ່ໝ່ອງໃດ ເຈົ້າໃດ ຜູ້ໃດເຫັນແມ່ເຖົ້າບຸນພາເດີ. ນຸ່ງເສື້ອສີຫຍັງລະ ຊິບອກ ນຸ່ງເສື້ອສີດຳໆບໍ? ເສື້ອລາຍໆເນາະ ສິ້ນສີຂຽວ. ໃຫ້ມາຫາລູກສາວແດ່ເດີ ເພິ່ນຖ້າຢູ່ບ່ອນຖາມກຳມະການປະຊາສຳພັນ. ໃຫ້ມາຫາລູກສາວໄວໆແດ່ເດີ ລູກສາວເພິ່ນຢາກເຫັນແມ່ ຢ້ານແມ່ຫຼົງເນາະ ຂະນ້ອຍເນາະ. ຜູ້ໃດເຫັນແມ່ເຖົ້າ ຈູງແຂນມາຫາລູກສາວແດ່ເດີ ຢູ່ໝ່ອງໃດແຈໃດ. ບັດນີ້ໃຫ້ຂຽນຊື່ ເບີໂທລະສັບໃສ່ຢູ່ໃນຖົງເສື້ອເພິ່ນເດີແມ່ເດີ. ມັນຈະງ່າຍໃນການຕິດຕໍ່ connect together ມັນຈະ easy easy ເນາະແມ່ເນາະ. ແກ້ວນ້ຳບັກພ້າວ ໂອ້ຍ ຜູ້ໃດບໍ່ໄດ້ກິນພໍຢາກຮ້ອງຢາກໄຫ້ ບໍ່? ຢູ່ໝ່ອງໃດລະ? ຟັງຊື່ໝ່ອງໃດລະບັດນີ້? ຢູ່ແຖວໝູ່ນີ້ ເອົາຊອກກ່ອນເດີ ຊອກກ່ອນເດີ ອີ່ແມ່ເດີ ຊອກກ່ອນເດີ. ຢູ່ບ້ານໃດ? ຫຼາ ຂ້ອຍລະວ່າມາຈາກບ້ານໂຄກໂພ. ໂອ້ ແມ່ອອກ ກຽນທອງ ດ່ານປັນຍາ. ອ້າວ ລູກຫຼານຍາທ່ານໃຫຍ່ສຸລົດເນາະ. ຊື້ປາແດກມາເທື່ອລະກະປຸກ ແມ່ອອກ ແຈ່ວເຂົາເຈົ້ານະ. ຍາພໍ່ອອກ ສິນໃສອີກຫວາ. ຢູ່ບ້ານນົກໂຄກ ນາໂຄກໂພ ແຂວງສາລະວັນເນາະ ເນາະ ໂມທະນາທາງໃດ. ເອົ້າ ເຈົ້າບອກຊື່ມາ ອີ່ແມ່ຊື່ຈັ່ງໃດຫາ? ພໍ່ອອກ ສິນໄຊ ອຸດສາລິກາ ຂ້ອຍອ່ານແລ້ວໄດ໋ຫັ້ນນະ. ມາຈາກເມືອງສາລະວັນ ແຂວງສາລະວັນ ໂມທະນາທາງໃດ ເປັນປັດໄຈ 100,000 ກີບ ແມ່ນບໍ່ ຫຼືວ່າ 200,000? ມາປັດ ບໍ່ ຍັງອີກ ຊື່ວ່າຈັ່ງໃດ? ພໍ່ອອກ ສິນໄຊ ຈຸມສາລິກາ ມາຈາກບ້ານດົງໝາກຄາຍ ເມືອງໄຊທານີ ນະຄອນຫຼວງວຽງຈັນ ໂມທະນາທາງໃດ ເປັນປັດໄຈ. ພໍ່ອອກ ສົມລິດ ວົງແສງເດືອນ ແລະກະແມ່ອອກ ສົມພອນ ບ້ານສະພານທອງໃຕ້ ໃກ້ສະພານທອງກາງ ຍ່າງມາອີກເຫັນສະພານທອງເໜືອ ເມືອງສີສັດຕະນາກ ນະຄອນຫຼວງວຽງຈັນ ໂມທະນາທາງໃດ ເປັນປັດໄຈ 100,000 ກີບ ສາທຸ. ປອ ສຸລິຈັນ ຫຼືວ່າທ່ານປະລິນຍາເອກ ສຸລິຈັນ ຈັນສົມບັດ ບ້ານອາກາດ ເມືອງສີໂຄດຕະບອງ ນະຄອນຫຼວງວຽງຈັນ ໂມທະນາທາງໃດ ເປັນປັດໄຈອີກ 100,000 ກີບ ນຳ ຂໍອະນຸໂມທະນາສາທຸ. ແມ່ອອກ ສົມສະໜຸກ ສຸລິ ສີລິ ສຸສີ ພໍ່ອອກ ໂອ້ຍ ໂຕໜັງສືບໍ່ອອກຄັກເນາະ ແມ່ອອກເນາະ. ຂໍໂທດຫຼາຍໆເດີ. ພໍ່ອອກ ສົມສະໜຸກ ສີສຸວົງ ພ້ອມຄອບຄົວ ບ້ານວັງຊາຍ ເມືອງໄຊເສດຖາ ນະຄອນຫຼວງວຽງຈັນ ໂມທະນາທາງໃດ ເປັນປັດໄຈອີກ 200,000 ກີບ ສາທຸ. ເອົາບິກໄວ້ທາງໜ້ານີ້ເດີ ຂະນ້ອຍເດີ ບິກເລີ່ມເບິດ ນ້ຳເບິດແລ້ວເນາະ ຂະນ້ອຍເນາະ. ພໍ່ອອກ ຄຳປະເສີດ ທຳມະວົງ ພ້ອມຄອບຄົວລູກຫຼານບ້ານນາແກ ຈາກນະຄອນໄກສອນ ພົມວິຫານ ມາຈາກແຂວງສະຫວັນນະເຂດ ເພິ່ນກະໂມທະນາທານ 100,000 ກີບ ໄດ້ຮັບແລ້ວເດີ. ຂໍໃຫ້ພີ່ນ້ອງສະຫວັນນະເຂດເຮົາໃຫ້ຢູ່ດີມີແຮງ ໃຫ້ເຈົ້າມີອາຍຸໝັ້ນຍືນ ໃຫ້ກິນເຂົ້າແຊບນອນຫຼັບ ໃຫ້ຖືກເລກ ຝັນເຫັນເລກແຕ່ນີ້ຕໍ່ໄປ ຂໍໃຫ້ເຈົ້າລວຍລວຍເດີ ພໍ່ອອກສະຫວັນນະເຂດ. ແມ່ອອກ ສາລີ ບາດນີ້ໄດ໋ ເວົ້າວຽງກ່ອນ ມາຈາກວຽງດົນແລ້ວເດ້. ແມ່ອອກ ສາລີ ມາຈາກບ້ານໂພນສະຫວັນເໜືອ ໂມທະນາທາງໃດ ເປັນປັດໄຈອີກ 100,000 ກີບ ໄດ້ແລ້ວ ຂໍອະນຸໂມທະນາສາທຸ. ພໍ່ອອກ ບຸນສະໝັກ ຄືວ່າຈັ່ງຊັ້ນເນາະ ແມ່ນເນາະ ເນາະ ພໍ່ອອກ ບຸນສະໝັກເນາະ. ວ້າຍ ຄືບໍ່ວ່າສະໝັກບຸນ ອັນນີ້ບຸນສະໝັກ ໂທດຫຼາຍໆເດີອີ່ພໍ່ ຫຍອກເຈົ້າ ຫຍອກເຈົ້າ ຫຍອກເຈົ້າ. ສາທຸ ໃຫ້ມີອາຍຸຍືນຍາວເດີອີ່ພໍ່ເດີ. ອີ່ພໍ່ບຸນສະໝັກ ໄຊຜາແສງ ໄຊຍະແສງວະນີ້. ທຳທ່າຂຽນຕົວະລູກຊາຍ ເຮັດເປັນຕົວພໍ່ ຈັ່ງໃດກໍອ່ານໄດ້. ເອົ້າ ໄຊຍະແສງ ບ້ານໂພນສະຫວັນ ໂພນສະຫວັນເໜືອ ໂພນສະຫວັນກາງ ໂພນສະຫວັນໃຕ້. ໂມທະນາທາງໃດ ເປັນປັດໄຈ 100,000 ກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ. ພໍ່ອອກ ອຶ່ງອາກ ພໍ່ອອກ ອຶ່ງ ອຶ່ງຫຍັງ ອຶ່ງເຜົາ ອຶ່ງໝາກຢາງ ອຶ່ງໝາກແດງ. ເອົາ ໂທດ ໂທດເດີ ເວົ້າຊື່ໆ ສຽງອຶ່ງນີ້ນະ ພໍ່ອອກເນາະ. ພາສາບາລີວ່າມັນດຸກະ ແປວ່າອຶ່ງ. ພາສາບາລີຂ້ອຍກໍເວົ້າໄດ້ເດ້ ແມ່ອອກ. ສະບາຍດີ ກະນະມັດສະເຕ ເຈົ້າຊື່ຫຍັງ ກະກິນນະໂມສີ ມາຈາກສະຫວັນນະເຂດ ກະສະຫວັນນະຄະເລ ສະຫວັນນະເຂດນະຄະລັງເນາະ. ມາຈາກເມືອງໃດສະ ກະຄືກັນ. ບໍ່ແມ່ນ ມາຈາກແຂວງສະຫວັນນະເຂດ ກະສະຫວັນນະເຂດລັດຖາງ ລັດທັງ ເນາະ ເນາະ. ພໍ່ອອກ ອຶ່ງ ພ້ອມຄອບຄົວ ບ້ານແກ້ງໝໍ້ ເມືອງສັງທອງ ໂມທະນາທາງໃດ ເປັນປັດ ພະເອກອອກມາແລ້ວ ເຜີຍວາຈາຕ້ານຕໍ່ໝໍລຳ ເຂົາວ່າ ອັນນີ້ເອົາມາເປັນຄຳຂວັນເວົ້າເນາະ. ອາດຕະມາເຄີຍເປັນໝໍລຳເກົ່າແຕ່ກ່ອນ ບໍ່ແມ່ນໝໍລຳເກົ່າດອກ ເຊື້ອສາຍຍາດພີ່ນ້ອງເປັນໝໍລຳເບິດ ກໍເລີຍໄດ້ແສດຮຽນຄາຖານຳເຂົາເຈົ້າ. ຄາຖາຫຍັງ? ຄາຖາເວົ້າເປັນ ຄາຖາເວົ້າເປັນ ຜູ້ໃດຢາກໄດ້ຈື່ໄວ້ເດີ. ໜຶ່ງ ອ່ານຫຼາຍ, ສອງ ຂຽນຫຼາຍ, ສາມ ຟັງຫຼາຍ, ແມ່ນຍ້ອນວ່າເຮົາບໍ່ຟັງ ເຮົາບໍ່ຂຽນ ເຮົາບໍ່ຖາມ ເຮົາບໍ່ອ່ານ ເປັນອັນວ່າ I am ມືດຕຶບ ແລ້ວກັນເນາະ. ພາສາລາວເວົ້າງ່າຍໆກໍວ່າປຶກແປ້ນເອງ ໂດຍຂ້ານ້ອຍສາທຸ ນ້ຳອ້ອຍຍັງບໍ່ທັນໄດ້ເໝິດ ເອົາວົງໃໝ່ຊະ ຂ້ານ້ອຍດື່ມແຕ່ນ້ຳອ້ອຍ. ກິນນ້ຳອ້ອຍແຕ່ລະເທື່ອບໍ່ເຫັນໄດ້ຊິຄິດຄົ້ນໄດ້ເນາະ. ເອົາ ຈະເລີນພອນເດີ ຍາພໍ່ຍາແມ່ ພີ່ປ້ານ້າອາ ແຈ້ງໃຫ້ອີກເດີ ສຳລັບທ່ານໃດທີ່ມີລູກມີຫຼານ. ເອົ້າ ຫຼານຜູ້ໃດນີ້ໃສ່ເສື້ອສີຂາວ ຊົນເຜົ່າຜູ້ໄທມາແຕ່ ສາທຸ. ເປັນຜູ້ໄທບໍ່ນີ້ ຈັ່ງໃຫ້ເຊີຊຸດຜູ້ໄທ ສີອັນນີ້ແມ່ນຂອງຜູ້ໄທໃດ໋. ເມືອງວັງອ່າງຄຳ ນ້ຳຈະໂລ ເຂົາເຈົ້າເຊີແບບນີ້ຕະຫຼອດເດີ. ທ້າວຕີນ້ອຍ ບ້ານສົມສະຫງ່າ ຂ້ອຍຮູ້ວ່າມາແຕ່ເມືອງວຽງຄຳ ເມືອງວຽງວັງ ອ່າງຄຳ ວຽງຈັນ ແຕ່ວຽງຈັນກໍໃສ່ຊຸດນີ້. ໂອ້ ເນາະ ພາສາອັງກິດ Handsome boy, very good, thank you very much, my children ເນາະ. ໃຫ້ຢູ່ດີມີແຮງເດີລູກຫຼານເດີ ຮຽນໜັງສືເກັ່ງໆ. ເຂົ້າໂຮງຮຽນແລ້ວຫຼືຍັງ? ເຂົ້າແລ້ວ ອະນຸບານ 3 ອະນຸບານ 2 ຜິດໄປໜ້ອຍ ແກງໜໍ່ໄມ້ ຊຸບໜໍ່ໄມ້ ຂົ້ວຈິຫຼໍ ຈັ່ງຊີ້ເນາະ ຂ້ານ້ອຍ ລາບໄກ່ ລາບຕົ້ມໄກ່ພູໂອ ລາບໄກ່ງວງ ຊ້າງໃຫຍ່ ເຂົາບອກວ່າຊ້າງເທບ ຊ້າງໃຫຍ່ ເນາະ ຂ້ານ້ອຍເນາະ. ອ້າວ ໄປທາງນັ້ນຢ່າລືມເດີ ໄປແວ່ຮ້ານອາຫານເພິ່ນ ອາຫານຢູ່ເມືອງລາວ ກິນອາຫານລາວ ທ່ຽວເມືອງລາວເນາະ ແມ່ອອກເນາະ. ຂໍອະນຸໂມທະນາສາທຸ ຮ້ານອາຫານ. ເອົ້າ ຜູ້ໃດມາທາງແບບໃດ ໂຄສະນາໃຫ້ແບບນັ້ນເນາະ. ຜູ້ໃດມາເປັນເຈົ້າຂອງໂຮງແຮມ ໂຄສະນາໂຮງແຮມໃຫ້ ຜູ້ໃດຂາຍເຫຼັກ ໂຄສະນາຂາຍເຫຼັກ ຜູ້ໃດຂາຍຊີມັງ ໂຄສະນາຂາຍຊີມັງໃຫ້ ຖືວ່າບໍ່ເສຍຖ້ຽວໃນການເຮັດບຸນໃຫ້ທານ ຂາຍເຄື່ອງມານຳພ້ອມ. ອາດຕະມາຄົບຊຸດ ຄົບລະບົບ ສີ່ວົງຈອນ. ແມ່ອອກເຮັດເງິນເຮຍ ເບິ່ງ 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 ເບິ່ງຕົວເລກ ເບິ່ງຕົວເລກ. ອ້າວ ແມ່ອອກເພິ່ນໄດ້ເກັບເງິນເຮຍ ເພິ່ນເອົາມາໄວ້ນຳຄະນະກຳມະການ ແຕ່ຊິບໍ່ໄດ້ສົ່ງຄືນເດີ ຊິເອົາໂມທະນາໃຫ້ ສົ່ງມາເປັນຖ້ອຍ ເປັນຜູ້ຮັບໃຊ້. ເວົ້າໃຫ້ໝົດກໍເປັນຜູ້ຮັບໃຊ້ພໍ່ເຖົ້າແມ່ເຖົ້າເນາະ. ສອງສ່ຽວນິທານພໍອອກເນາະ. ພາກັນໄປ ພາກັນໄປໄຫຼໝອງ ສ່ຽວຢູ່ເມືອງໂຂງ ສອງສ່ຽວ ສ່ຽວຜູ້ໜຶ່ງຫັ້ນຢູ່ດອນໂສມ ສ່ຽວຜູ້ໜຶ່ງຫັ້ນຢູ່ລົບບຸລີ ສົມມຸດວ່າເນາະ ໄປຫາປານຳກັນ ໄປໄຫຼໝອງ ເບິ່ງ ມື້ນີ້ກູຊິຕົວະສ່ຽວເບິ່ງ ເພິ່ນວ່າໄດ໋. ມຶງຊິຫົວດີສ່ຳໃດວະສ່ຽວນີ້ ໂດດລົງນ້ຳ ກູຊິລົງງົມປາກ່ອນເດີສ່ຽວ ຈຸ້ມລົງນ້ຳ ມຸດປະມານ 30 ວິນາທີ ໂປະຂຶ້ນມາ ຈັບເງິນໃບລະແສນ ສ່ຽວ ກູມຸດລົງນ້ຳມື້ກີ້ນີ້ ພະຍານາກເອົາເງິນໃຫ້ກູແສນກີບ ວ່າຊັ້ນ. ເປັນລັດຖະບານບ້ານເຮົາ. ດັ່ງນັ້ນແລ້ວ ບ້ານເມືອງທັນສະໄໝ ມີເສັ້ນທາງລົດໄຟ ມີຫົກ ສ ສ ສະຫວ່າງ ສ ສະເໜ່ ສ ສະອາດ ສ ສີວິໄລ ສ ຕ່າງໆ ໃນຫົກ ສ ນີ້ ແມ່ນເພິ່ນໄດ້ຄົ້ນຄິດພິຈາລະນາມາສັ່ງມາສອນ ມາໃຫ້ເປັນແບບເປັນຢ່າງແກ່ລູກຫຼານເຍົາວະຊົນຜູ້ເກີດໃໝ່ຢ່າລຸນ ໃຫ້ເດີນຕາມທາງເຮັດຕາມເພິ່ນເນາະ. ດັ່ງນັ້ນບູຮານເຮົາກໍຍັງສອນວ່າເຮັດຕາມຮອຍຕາມ ມີຄຳມີອອກມາແຕ່ລະຄົນໃສ່ຕັ້ງເງິນໃສ່ຕັ້ງຄຳເໝິດ ມີແຕ່ພະສົງອົງນີ້ນີ້ແຫຼະບໍ່ໄດ້ໃສ່ສາຍຂ້ອຍ ບໍ່ໄດ້ໃສ່ປະຫຼັກແຂນ ເທຜົມ ໂກນໜວດ ຕັດເລັບເນາະ ຊົງຜົມກະຊົງຜົມທຳມະຊາດ. ບາງຄົນກໍເວົ້າວ່າຊົງຜົມໂຣນັນໂດ ເຮີ້ຍ ໂຣນັນໂດຫາກະແຖວ່າມື້ວານມື້ຊືນນີ້ ຊຸມຂ້ອຍໂລດແຖແຕ່ພຸ້ນ 2568 ປີຄືນຫຼັງ ຊຸມຂ້ອຍແຖ ມັນຊິວ່າໂຣນັນໂດ ໂຣນັນເດ ມາແຕ່ໃສອີກ? ໂຣນັນໂດນະຮຽນແບບຊຸມຂ້ອຍເດີ ຢ່າໄປວ່າຈັ່ງຊັ້ນຈັ່ງຊີ້. ເອົ້າ ເວົ້າໄປລາວມັນຍາວມັນຍືດ ຄ່ຳແລ້ວເດ້ ຈັກໜ້ອຍຊິບໍ່ເຫັນຮຸ່ງ ອ່ານລາຍຊື່ເຈົ້າພາບ ເຈົ້າມູນລະສັດທາ ກອງເຈຍເຮັດເກັ່ງເພັງທາງໜ້າ ພາສາລາວອີກແລ້ວນະ. ຕ້ອງເຂົ້າໃຈນຳກັນໄດ້ ແມ່ອອກ ຄຳວ່າເຈັ້ງເພັງ ແປວ່າຫຼາຍເນາະ. ຄຳຄຸນນາມພາສາລາວນີ້ ມັນມີຫຼາຍ ແມ່ອອກເນາະ. ກອງເຈັ້ງເພັງ ແປວ່າກອງບັກໃຫຍ່ ຂາວກະຂາວຈານຜ່ານ ແດງກະແດງຈຶ່ງຄືງ ຂຽວກະຂຽວຍົງຍົງ ເຫຼືອງກະເຫຼືອງເອີເຮີ ເນາະ ເຫຼືອງສະກຸນມ່ວນອີ່ຫຼີ. ອະໂມທະນາທ່ານໃດເປັນປັດໄຈ 50,000 ກີບ ແລ້ວຂໍອະນຸໂມທະນາສາທຸແມ່ອອກພອນທິບ ທະມູນທາ ບ້ານໂນນແກ້ວ. ໂມທະນາທ່ານໃຫ້ເປັນປັດໄຈ 200,000 ກີບ ແມ່ອອກ ໄອຄຳ ຄຳໄອນີ້ລະໄປ ຄັນບໍ່ແມ່ນໄອກໍແມ່ນໄວ ແມ່ອອກໄອຄຳ ຫຼືແມ່ອອກ ຍັງ ດຽວນີ້ປ້າຫຍັງຂຶ້ນ ປ້າອີຕູ ເອົາ ເຈົ້າຄືບໍ່ເອົາມາຕ້ອນຂ້ອຍແດ່ ຢ່າງນ້ອຍໆ ກະປີ້ງໜຶ່ງກະຍັງດີ ມາກ່ອນ ເອົາເມືອນີ້ຂ້ຽວຍ່າງໄວ້ ປີ້ງໄວ້ ໃສ່ຕູ້ເຢັນເດີ ບໍ່ຊັ້ນກະເຮັດຈັ່ງຊີ້ ເອືອບ ຊອກເກັດລະເອືອບ ຊອຍ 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 ແລ້ວໃຫ້ເຈົ້າເອົາປາແດກນວດ ເອົາເຂົ້ານວດ ແລ້ວກະຕຳຫົວສີໄຄກັບ ໂອ້ ຫົວສີໄຄມັນຊິສົ້ມ ຢ່າໃສ່ອີ່ແມ່ ຕຳໃສ່ຫົວກະທຽມກັບຜັກບົ່ວ ໃຫ້ເຈົ້ານວດເຂົ້າກັນແລ້ວໃສ່ຖົງຢາງ ໃສ່ຊ່ອງຟຣີດໄວ້ ຄ່ອຍໄປຢາມລະປີ້ງໃຫ້ຂ້ອຍກິນເດີ ສາທຸ ດີໃຈເດ້ ຊິໄດ້ກິນປາ ຮະ ຂ້ອຍໄປແລ້ວ ຂ້ອຍໄປແລ້ວ ໄປແລ້ວ ໄປແລ້ວຂ້ອຍຊິຖາມຫາເດີ ແມ່ແກ້ວເກັ່ງ ຂ້ອຍຊິຈື່ໄວ້ ສາທຸ ໂອ້ຍ ຊິໄດ້ກິນປີ້ງປາອັນນີ້ແຫຼະແມ່ອອກ ເອົ້າ ເວົ້າແຕ່ປາ ມື້ແລງເພິ່ນອອກ ບ້ານບາງຢອນ ນະຄອນປາກເຊ ແຂວງຈຳປາສັກ ໂມທະນາທ່ານໃຫ້ເປັນປັດໄຈ 200,000 ກີບ ດັ່ງນັ້ນຂໍອະນຸໂມທະນາສາທຸ ພໍ່ອອກເທບກັງວານ ປາດໂທ້ ອ່ານຈັ່ງໃດນີ້ອາຈານ ແຮນນີ້ເນາະ ແມ່ນບໍ່? ພໍ່ອອກເທບກັງວານ ແຮມະນີເນາະ ຄັນບໍ່ແຮກໍແຮມນີ້ແຫຼະໄປ ໂອ້ ມິສເຕີແບັກຮາມ ອ້າວ ຊື່ວ່າແຮມະນີ ໂມທະນາທ່ານໃຫ້ເປັນປັດໄຈ 200,000 ກີບ ດັ່ງນັ້ນຂໍອະນຸໂມທະນາສາທຸ ແມ່ອອກຄຳມອນ ບ້ານທາດຫຼວງເຮົານີ້ໄດ໋ ໂມທະນາທ່ານໃຫ້ເປັນປັດໄຈ 100,000 ກີບ ແລະ ຂໍອະນຸໂມທະນາສາທຸ ແມ່ອອກພູນ ພິດສະໄໝ ອອກປະດັບເພັດ ຢູ່ບ້ານໂສກປາຫຼວງ ໂມທະນາທ່ານໃຫ້ເປັນປັດໄຈ 20,000 ກີບ ແລະ ຂໍອະນຸໂມທະນາສາທຸ ແມ່ອອກເອິງອາມ ນີ້ ແມ່ອອກເອິງແມ່ນເຈົ້າບໍ່? ບໍ່ແມ່ນ ແລ້ວໄປຊັ້ນ ແມ່ອອກເອິງມາຈາກບ້ານໂນບໍ່ແກ້ວເນາະ ໂນບໍ່ແກ້ວ ເມືອງໄຊທານີ ນະຄອນຫຼວງວຽງຈັນ ໂມທະນາທ່ານໃຫ້ເປັນປັດໄຈອີກ 50,000 ກີບ ດັ່ງແລ້ວຂໍອະນຸໂມທະນາສາທຸ ບໍລິສັດປຣີຊຸມ ວິຊາ ຈະເອົາຫາງກະເມົານີ້ນະເນາະ ລັອກຂ້ອຍອີກ ໂອ້ ບໍ່ທຳມະດາ ພວກນີ້ກໍຂຽນລັອກຮອດພະ ກໍຈົນອ່ານບໍລິສັດປຣີຊຸມ ບໍລິສັດປຣີຊາ ປຣີຊາມໍເຕີຫັ້ນບໍ? ປຣີຊາຂົນສົ່ງ ຂຽນຢູ່ນີ້ເນາະ ຂົນສົ່ງເນາະ ສົ່ງຫຍັງກໍອອກ ສິນຄ້າທຸກຊະນິດ ມີຕູ້ຄອນເທນເນີບັກໃຫຍ່ ສົ່ງແຮ່ສົ່ງຊາຍ ແຮ່ທາດຕ່າງໆ ບົວກໍ ບົວເຫຼັກ ບົວຊືນ ຜູ້ໃດຕ້ອງການ ສົ່ງໃຫ້ເບິດທຸກບໍລິສັດ ໜ່ວຍນ້ອຍ ຫົວງານທຸລະກິດ ນ້ອຍໃຫຍ່ ສົ່ງໃຫ້ໄດ້. ອ້າວ ຜູ້ໃດຢາກໄດ້ດິນແຮ່ດິນຊາຍ ກໍ່ເຮືອນກໍ່ຊານ ແຮ່ເຫຼັກຕ່າງໆ ຕິດຕໍ່ພໍ່ອອກນີ້ໄດ້ ເພິ່ນມີບໍລິສັດຂົນສົ່ງ ສະດວກສະບາຍ ມີລົດຫຼາຍຍີ່ຫໍ້ ຫົກລໍ້ ເຈັດລໍ້ ແປດລໍ້ ເກົ້າລໍ້ 10 ລໍ້ 22 ລໍ້ 26 ລໍ້ 28 ລໍ້ ແກ່ສະດວກສະບາຍ ໄປໄດ້ທຸກມຸມທຸກແຈຂອງ ສປປ ລາວ ວ່າແຕ່ຫົນທາງມີໄປໄດ້ ປີນພູກະໄດ້ເນາະ ຂະນ້ອຍເນາະ ຜູ້ມີຫົນທາງໃດຈັ່ງໄປໄດ້ ຢູ່ບໍ່ຢູ່ລະ ເອົາໄປນະແມ່ ຂຶ້ນນະແມ່ ພູຫຼວງນະ ວ້າຍ ຄັນໄປໄດ້ແທ້ໆ ກະມີແຕ່ໄອໂຟນ ຫຼືວ່າຍົນເທົ່ານັ້ນລະບອກເນາະ. ເອົາ ໃຫ້ຢູ່ດີມີແຮງ ເພິ່ນໂມທະນາຕັ້ງໃຫ້ເປັນປັດໄຈ 1,000,000 ກີບ ສາທຸ ບໍລິສັດປຣີຊາຂົນສົ່ງຈຳກັດ ສາທຸ ເອົາ ໃສ່ແອັດຊັງກ່ອນແມ່ອອກ. ນ້ຳອ້ອຍນີ້ປຽບດັ່ງນ້ຳມັນແອັດຊັງ ກິນແລ້ວກໍມີແຮງເນາະ. ບາງຄົນກໍວ່າ ເປັນຫຍັງຄືບໍ່ໃສ່ອັນກະຊວນ? ກະຊວນໄປຊ້າໂພດ ແອັດຊັງກໍຂະແຍ ຂະແຍເນາະ ແລ່ນກໍໄວ ໃສ່ເກຍຮ້ອຍ. ເອົາ ສືບຕໍ່ continue read name people donation ນະ. ແມ່ອອກສາຍນາທີ ຫຼືວ່າແມ່ອອກສາຍນ້ຳ ຖ້າແປເປັນພາສາລາວເນາະ ບໍ່ແປ. ແມ່ອອກສາຍນາທີຢູ່ບ້ານໂຊກຄຳ ບ້ານໂຊກເງິນ ບ້ານໂຊກທອງ ໂມທະນາທ່ານໃຫ້ເປັນປັດໄຈອີກ 100,000 ກີບ ແລ້ວຂໍອະນຸໂມທະນາສາທຸ ຂໍໃຫ້ເຈົ້າພາບຈົ່ງຈະເລີນ ຈະເລີນເດີ. ແມ່ອອກແຫຼມ ບໍ່ມີຄຳວ່າປູ້ຜູ້ນີ້ເນາະ ແຫຼມປິ້ງເລີຍ. ໂມທະນາທານໃຫ້ເປັນປັດໄຈອີກ 50,000 ກີບ ແດ່ ແລະ ຂໍອະນຸໂມທະນາສາທຸຄອບຄົວຂອງພໍ່ອອກໜຸ່ມ ສີບຸນເຮືອງ ຢູ່ບ້ານຕານມີໄຊ ເມືອງໄຊທານີ ນະຄອນຫຼວງວຽງຈັນ ໂມທະນາທານໃຫ້ເປັນປັດໄຈ 100,000 ກີບ ແດ່ ແລະ ຂໍອະນຸໂມທະນາສາທຸແມ່ອອກແຊວ ແມ່ນບໍ່ເນາະ? ພ້ອມດ້ວຍລູກຊາຍຂອງເພິ່ນມາຈາກເມືອງສັງທອງ ໂມທະນາທານໃຫ້ເປັນປັດໄຈ 100,000 ກີບ ແດ່ຄັບ ແລະ ຂໍອະນຸໂມທະນາສາທຸ. ພໍ່ອອກແກ້ວ ວິດາເນາະ ຖືກແລ້ວ ກັບແມ່ອອກເພັດສະໝອນ ບ້ານຈອມເພັດ ມາຈາກເມືອງທ່າແຂກ ແຂວງຄຳມ່ວນ ໂມທະນາທານໃຫ້ເປັນປັດໄຈ 100,000 ກີບ ແດ່ ແລະ ຂໍອະນຸໂມທະນາສາທຸແມ່ອອກສີໄພວັນ ພ້ອມຄອບຄົວ ບ້ານດົງຂຸນແຮ່ ເມືອງຫາດຊາຍຟອງ ໂມທະນາທານ 100,000 ກີບ. ພໍ່ອອກສົມຈິດ ລັດຕະນະວົງ ບ້ານໜອງແຫວ ເມືອງສີໂຄດຕະບອງ ນະຄອນຫຼວງວຽງຈັນ ໂມທະນາທານ 100,000 ກີບ. ຜູ້ໃດໂທມາຕອນນີ້ຊິບໍ່ໄດ້ຮັບເດີ ເນື່ອງຈາກວ່າ I am busy ເນາະ and really really busy because I am welcome people donation and read their name. ຖືກບໍ່ຖືກແລ້ວໄປ ເພາະມັນເປັນ second language ບໍ່ແມ່ນພາສາລາວ. ແມ່ອອກ ບໍ່ແມ່ນຂ້ອຍໂຄສະນາເດີ ມື້ກີ້ນີ້ເດີ ໂຄສະນາໃຫ້ແຕ່ສຳລັບຜູ້ມາ donation ເດີ ບໍລິສັດຫ້າງຮ້ານຕ່າງໆ. ມື້ກີ້ນີ້ແມ່ນຮ້ານຂ້າງໆເນາະ ເພິ່ນປັບໃສ່ເລກທີ່ຂອງອາດຕະມາ ກໍເລີຍຈອຍກັນ ບໍ່ເປັນຫຍັງ ຄົນລາວເອື້ອເຟື້ອເຜື່ອແຜ່ ອາໄສເຊິ່ງກັນແລະກັນເນາະ ຮັກກັນແພງກັນ ສາມັກຄີກັນໄວ້ຄືເຂົ້າໜຽວໜຶ້ງໃໝ່ ບໍ່ໃຫ້ເພແຕກມ້າງຄືນ້ຳຖືກເຂົ້າໜຽວ ສາມັກຄີກັນໄວ້ຄືສາຍໂທລະເລກ ແມ່ນວ່າເກີດເດືອດຮ້ອນ ຍັງຊິໄດ້ອາໂລ ເບິ່ງແດ່ເດີອາຈານ ໄມ້ລອຍ ໄມ້ສາຍນີ້ນະ ໃສ່ສາຍດິນແນວໃດຂະນ້ອຍ ຂະນ້ອຍເຄີຍເວົ້າວ່າເກີດ I have ດັງໂພດ. ແມ່ອອກວຽງວັງ ບໍ່ແມ່ນວັງວຽງ ມີໄດ໋ແມ່ອອກ ບໍລິສັດວັງວຽງ ບໍ່ແມ່ນວຽງວັງ ເຂົາເຈົ້າໂຄສະນາໃນເມື່ອກ່ອນ ອາດຕະມາກໍຈື່ເອົາໄວ້ ມາເວົ້າໃຫ້ແມ່ອອກຫົວເນາະ. ນາມສະກຸນສີສຸກ ໂມທະນາທານໃຫ້ເປັນປັດໄຈ 100,000 ກີບ ແດ່ ແລະ ຂໍອະນຸໂມທະນາສາທຸແມ່ອອກ ພໍ່ອອກສົມຈິດ ສົມລິດເນາະ ຂະນ້ອຍເນາະ ຕົວ ລ ກໍຄືຕົວ ຈ ບໍ່ເປັນຫຍັງ ອ່ານໄດ້ອີກ ເພາະວ່າມີແຫວປິງມັງ. ແມ່ອອກ ພໍ່ອອກສົມລິດ ວັນລີສຸກ ບ້ານນາປ່ຽນ ເມືອງໄຊເສດຖາ ໂມທະນາທານໃຫ້ເປັນປັດໄຈ 1,000,000 ບໍ່ຂະນ້ອຍ 1,000,000 ກີບເນາະ 100,000 ໂອ້ຍ ຕົວະຂະນ້ອຍອີກແລ້ວ. ອ້າວ 100,000 ກີບ ບໍ່ແມ່ນລ້ານກີບເດີ 100,000 ກີບເນາະ. ຜິດພາດບໍ່ເປັນຫຍັງ ສັດສີ່ຕີນຍັງມີພາດ ນັກປາດຍັງມີຜິດເນາະ. ພາດຫຼືຟາດຂະນ້ອຍ ພາດເປັນເນາະ ພາສາລາວ. ສະຫວັນນະເຂດ ຜູ້ຂ້າອາດຕະມາຈັກເວົ້າແບບໃດ ເວົ້າບໍ່ເຂົ້າໝູ່ ເວົ້າເປັນຢູ່ແມ່ອອກເນາະ. ຕົວ ພໍ ເປັນໂຕ ຕົວ ຟໍ ເປັນຕົວ ພໍ ຕົວ ພໍ ເປັນຕົວ ຟໍ ໄດ້. ອອກສຸກກະເສີມ ແມ່ອອກພິມມະສອນ ດາລາແສງ ໂມທະນາທານໃຫ້ເປັນປັດໄຈ 200,000 ກີບ ແດ່ ແລະ ຂໍອະນຸໂມທະນາສາທຸແມ່ອອກແກ້ວ ບ້ານປາກສາບໃໝ່ ໂມທະນາທານໃຫ້ເປັນປັດໄຈ 100,000 ກີບ ແມ່ອອກທອງ ບ້ານປາກສາບໃໝ່ ໂມທະນາທານໃຫ້ເປັນປັດໄຈ 100,000 ກີບ ແມ່ອອກໃສ ໂມທະນາທານໃຫ້ເປັນປັດໄຈ 100,000 ກີບ. ແມ່ອອກປຸ້ນ ປຸ້ນຫຼືປຸ້ມນີ້ ອ້າວ ແມ່ນຫຍັງກໍແລ້ວແຕ່. ຄັບ ພຸດທານຸສອນ ໂມທະນາທານໃຫ້ເປັນປັດໄຈ 100,000 ກີບ. ພໍ່ອອກອ່າງທອງ ແກ້ວວິໄລ ບ້ານຄຳສະຫວາດ ໂມທະນາທານໃຫ້ເປັນປັດໄຈ 100,000 ກີບ ແດ່ ແລະ ຂໍອະນຸໂມທະນາສາທຸ. ສາທຸ ຈັບໄມເວົ້າຈົນມືສັ່ນ ບັດນີ້ຊິໄດ້ Happy Birthday ຫຼັງໄມເດີ. ອ້າວ ບໍ່ມີບັນຫາ ອາດຕະມາ. ມີແນວກິນຕະຫຼອດເນາະ. ຕໍ່ມາມີສັດທາຂອງແມ່ອອກນາງຄຳປານ ບ້ານຫຼັກ 52 ແມ່ ບ້ານແມ່ຂ້ອຍໄດ໋ນີ້ນະ ເມືອງໂພນໂຮງ ແຂວງວຽງຈັນ ໂມທະນາສາທຸ ເປັນປັດໄຈ 100,000 ກີບ ຂໍອະນຸໂມທະນາສາທຸ ແມ່ອອກບຸນຮ່ວມແກ້ວ ເທວີ ເຮັດຈັ່ງໃດນຳເລື່ອງ ຂ້ານ້ອຍເອງມີຊື່ວ່ານາງຈັນທາເທວີ ແປວ່າເປັນພັນລະຍາຂອງພະຍາໄດ໋ ແຕ່ອັນນີ້ນາມສະກຸນເພິ່ນເດີ ຂ້ານ້ອຍເດີ. ໃສ ໄດ້ອອກ ໃບທີ 11 11 ເນາະ ອັນນັ້ນໃບທີ 10 ອີ່ແມ່ ເພັນ ພາສາອັງກິດເນາະ. ສາທຸ ເອົາປ້ອນເລກລົງ ແມ່ອອກ ເອົາປ້ອນເລກລົງ ຂວາ ເອົາເລກຂຶ້ນ ສາທຸ ພໍ່ອອກບຸນມາ ບ້ານໂຕກຄຳ ໃກ້ກັບບ້ານໂຕກເງິນ ໂມທະນາສາທຸ ເປັນປັດໄຈ 100,000 ກີບ ຂໍອະນຸໂມທະນາສາທຸ ພໍ່ແມ່ອອກກິດ ປຸນຍະວົງ ໂມທະນາສາທຸ ເປັນປັດໄຈອີກ 100,000 ກີບ ແມ່ອອກກິດ ພາວັນ ຄວນສະຫວັນ ຄວນສະຫວັນ ພອນສະຫວັນ ສຸດສີຈັກ ອະນຸໂມທະນາສາທຸ ເປັນປັດໄຈອີກ 100,000 ກີບ ຂໍອະນຸໂມທະນາສາທຸ ຄອບຄົວຂອງຄຳສອນ ນາງແຫຼ ບ້ານດົງເປື່ອຍ ໂມທະນາສາທຸ ເປັນປັດໄຈ 200,000 ກີບ 100,000 ກີບ 100,000 ກີບ ໄດ້ຮັບແລ້ວ ຂໍອະນຸໂມທະນາສາທຸ ພໍ່ອອກສົມພົງ ຈະເລີນລາດ ໂມທະນາສາທຸ ເປັນປັດໄຈ 100,000 ກີບ ແມ່ອອກຕູ້ສາຍຊົນ ໂມທະນາສາທຸ ເປັນປັດໄຈ 120,000 ກີບ ແມ່ອອກແພງທອງ ມາວົງ ໂມທະນາສາທຸ ເປັນປັດໄຈ 100,000 ກີບ ພໍ່ອອກແອັດ ໂພນສະຫວາດ ໂມທະນາສາທຸ ເປັນປັດໄຈ 100,000 ກີບ ແມ່ອອກພູວັນ ໂມທະນາສາທຸ ເປັນປັດໄຈ 100,000 ກີບ 50,000 ກີບ ແມ່ນຂອງພີ່ນ້ອງເມືອງໄຊທານີ ຮັບເລີຍເດີ ແມ່ອອກແສງທອງ ສີສຸກ ໂມທະນາສາທຸ ເປັນປັດໄຈ 100,000 ກີບ ພໍ່ອອກພອນຄຳ ພ້ອມຄອບຄົວ ບ້ານວຽງຄຳ ໂມທະນາສາທຸ ເປັນປັດໄຈ 100,000 ກີບ ສາທຸ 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 ອະນຸໂມທາມິ. ອ້າວ ເວົ້າເລື່ອງທັນສະໄໝອີກກ່ອນບາດໜຶ່ງ ໄດ້ອອກເນາະ ເຄື່ອງຫຼິ້ນຂອງເດັກນ້ອຍ ເຄື່ອງທັນສະໄໝຂອງເດັກນ້ອຍ ເຄື່ອງຫຼິ້ນຂອງເດັກນ້ອຍທຸກມື້ນີ້ກໍທັນສະໄໝອະຫຼີອະຫຼໍເນາະ. ແຕ່ຄາວແຕ່ກີ້ແຕ່ກ່ອນແຕ່ອາດຕະມາເປັນເດັກນ້ອຍນີ້ ມີແຕ່ໝາກປຸ້ງທຳມະດາຊື່ໆເນາະ. ດຽວນີ້ແຫຼະ ເຄື່ອງຫຼິ້ນໝາກປຸ້ງຂອງເດັກນ້ອຍກໍເປັນຄືເພັດຄືນິນຈິນດາ ໃຊ້ດອກໄຟ ມີດມາກ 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 ກໍລະວ່າແມ່ນສາຍຟ້າແມ່ ເຫັນຍາມໃດລະຄຶດຢາກຫຼິ້ນຄືເດັກນ້ອຍ ແຕ່ມັນກາຍຍາມແລ້ວເນາະ. ເຂົາວ່າໄປບຸນຕ່າງໆ ເດັກນ້ອຍນີ້ເຂົາເຈົ້າຂີ່ລົດໄຟຟ້າເດ້ແມ່ອອກ. ໄລຍະອາດຕະມາເປັນເດັກນ້ອຍພັດບໍ່ໄດ້ ຂີ່ຫຼັງງົວ ຂີ່ຫຼັງຄວາຍ ຂີ່ລໍ້ ຂີ່ກວຽນ ອອກໄປໜ້າປາດໂທ້ເນາະ. ຂີ່ກວຽນນີ້ມ່ວນ ມ່ວນແທ້ເອີຍ ຜູ້ໃດບໍ່ໄດ້ຂີ່ ໃຫ້ໄປຫາກວຽນມາຂີ່ເດີເນາະ. ແກ່ກັບຄວາຍລາວ ຜູ້ໃດບໍ່ມີໄຂງົວໄຂຄວາຍໃສ່ກໍສຽງດັງ ໂອ້ຍ ໄຟຟ້າກໍບໍ່ຕ້ອງໃຊ້ ເອົານ້ຳມັນທຳມະຊາດ ເອີ້ນວ່ານ້ຳມັນຢາງ ຢູ່ໃນຕົ້ນເຂົ້າ ບໍ່ຮ້ອງບໍ່ປາກໃດ ຄັນໂຕໃຫຍ່ຈັ່ງຮ້ອງ ອັບ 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 ອັນນີ້ກົບບ່າວເນາະ ກົບສອນບ່າວ ກົບສອນສາວ. ບັດນີ້ພໍ່ກົບ ປູ່ກົບ ແລ້ວກໍແບບ ແບບ ແບບ ຂະໜາດ ຄັກໆ ເດ້ ແຕ່ຍັງນ້ອຍຢູ່ບ້ານນອກຄອກນາ ເວົ້າຈັ່ງໃດກໍຄືເນາະ ຂີ່ກວຽນກໍມ່ວນ ສາທຸ ຖວາຍສົມພານເດີ ຂ້າຍໍ ຮະ ຂອບໃຈຫຼາຍໆ ສາທຸ ໃຫ້ສຽງມ່ວນໄປຕະຫຼອດເດີຂະນ້ອຍເດີ. ຈະເລີນພອນອອກກ່ອນ ຍາດໂຍມພໍ່ແມ່ພີ່ນ້ອງ ລຸງປ້າ ອານາບ້ານອາສາມາຮອດຈະເຖິງບຸນນະມັດສະການພະທາດຫຼວງ ວຽນທຽນຄົບສາມຄອບຮອບສາມທີແລ້ວ ຈະເລີນພອນແນະນຳພໍ່ແມ່ພີ່ນ້ອງລຸງປ້າອາອາໃຕ້ທຽນເດີ. ເວົ້າແລ້ວເວົ້າອີກ ຈະໄດ້ຕິດທຽນ ໃຜຈະໄດ້ຕິດທຽນເພິ່ນໃກ້ກັບອົງພະທາດຫຼວງ ຫຼືວ່າຕິດໃກ້ກັບຕີນທາດເນາະ ຂ້ານ້ອຍເນາະ ຢ້ານນ້ຳຕາທຽນຍ້ອຍໃສ່ອົງທາດ ທີ່ເຮັດໃຫ້ເກີດເຊື້ອເຫັດ ຫຼືວ່າເຊື້ອລາໃສ່ອົງທາດ ອົງທາດກະຊິບໍ່ເຫຼືອງ ອົງທາດກະຊິບໍ່ງາມ ແດດສ່ອງໃສ່ກະຊິດຳຄຸມມຸມຢູ່ຫັ້ນແຫຼະເນາະ. ຄັນພວກເຮົາບໍ່ອະນຸລັກ ບໍ່ຮັກສາເນາະ ຂ້ານ້ອຍເນາະ ກະບໍ່ມີຜູ້ໃດຮັກສາ ກະບໍ່ມີຜູ້ໃດອະນຸລັກ. ດັ່ງນັ້ນ ພັກ ແລະ ລັດຖະບານເພິ່ນຈຶ່ງໃຫ້ພວກເຮົາພ້ອມກັນອະນຸລັກຮັກສາຮີດຄອງປະເພນີວັດທະນະທຳການ ກອດເງິນໃສ່ບາດ ຂຽນຊື່ໃຫ້ພ້ອມ. ທາງນີ້ຊິອ່ານນຳເນາະ ທ່ານຄຳ ຈັ່ງຊີ້ ເທວະດາຍໍມືໄຫວ້ ໂມທະນາສາທຸການນຳພວກເຮົາພວກທ່ານ. ບຸນຈາກຄຳອານິສົງນັ້ນກະຊ່ວຍສູ້ໄດ້ ຕົກນ້ຳກະບໍ່ໄຫຼ ຄັນຕົກນ້ຳໜອງເດີ ຕົກນ້ຳຂອງບໍ່ຮັບຜິດຊອບ. ອັນນີ້ບໍ່ແມ່ນຫຍັງດອກ ພໍ່ອອກ ບູຮານເພິ່ນປຽບທຽບຫັ້ນນະ ຄຳວ່າຕົກນ້ຳກະບໍ່ໄຫຼ ໝາຍຄວາມວ່າ ຢູ່ບ່ອນທີ່ມີອຸປະສັກຂັດຫຍຸ້ງຂັດສົງ ອິມາລຸງຕຸງນັງ ອິມາລັງຕອງແໜ່ງເນາະ ກະຜ່ານພາໄປໄດ້ນັ້ນ. ເພິ່ນກະເລີຍທຽບໃສ່ວ່າ ຕົກນ້ຳກະບໍ່ໄຫຼ ຕົກໄຟກະບໍ່ໄໝ້ເນາະ. ຜ່ານພາອຸປະສັກຂົງເຂດໃນກຳມາທິການ ແລະກະໜຶ່ງຫ້ອງການເນາະ. ເອົາ ລໍໄປອີກ ຂະນະນີ້ກະ 6 ໂມງຍັງເນາະ ຂະນະເນາະ. ຕໍ່ມາມີສັດທາຂອງພໍ່ອອກວັງ ບ້ານໂພນໄຊ ໂມທະນາສັນໃຫ້ເປັນປັດໄຈ 100,000 ກີບ ແມ່ອອກສາ ບ້ານສີວິໄລ ໄຊບົວທອງ ໂມທະນາສັນໃຫ້ເປັນປັດໄຈ 100,000 ກີບ ແມ່ອອກເພັງ ວົງສອນເພັດ ຈາກຫຼວງພະບາງ ນະຄອນຫຼວງພະບາງ ໂມທະນາສັນໃຫ້ເປັນປັດໄຈ 100,000 ກີບ. ແມ່ບ່າວຊີເນາະ ແມ່ບ່າວຊີ ສ່ວນຫຼາຍນີ້ພີ່ນ້ອງທາງເໜືອເດ້ ແມ່ບົວຕີ ບໍ່ແມ່ນແມ່ບ່າວຊີເນາະ ຂະນ້ອຍເນາະ ເປັນຕົ້ນດ້ວຍບ່າວ ເປັນຕົ້ນດ້ວຍໄມ້ນີ້ ສ່ວນຫຼາຍມາຈາກທາງເໜືອເນາະ ຂະນ້ອຍເນາະ ເນາະ. ໂມທະນາສັນໃຫ້ເປັນປັດໄຈ 50,000 ກີບ ແລະ ຂໍອະນຸໂມທະນາສາທຸ ທ້າວຂາວແກ້ວ ຄຳວົງສີ ໂມທະນາສັນໃຫ້ເປັນປັດໄຈອີກ 220,000 ກີບ ແລະ ຂໍອະນຸໂມທະນາສາທຸ ແມ່ໄມ້ນັ້ນ ເຫັນບໍ່ ໂມທະນາສັນໃຫ້ເປັນປັດໄຈອີກ 50,000 ກີບ ແມ່ອອກເພັດມະນີ ແກ້ວວັນນີ້ ໂມທະນາສັນໃຫ້ເປັນປັດໄຈ 100,000 ກີບ ແລະ ຂໍອະນຸໂມທະນາສາທຸ ແມ່ອອກໄມ້ມາ ປະທຸມວັນ ໂມທະນາສັນໃຫ້ເປັນປັດໄຈ 100,000 ກີບ ແມ່ອອກຟ້າໃສ ປະທຸມວັນ ໂມທະນາສັນໃຫ້ເປັນປັດໄຈ 100,000 ກີບ ທ້າວສີທອງ ນາງຄຳພາ ພ້ອມຄອບຄົວ ໂມທະນາສັນໃຫ້ເປັນປັດໄຈ 200,000 ກີບ ແມ່ອອກດອກເພຍລາດ ໂມທະນາສັນໃຫ້ເປັນປັດໄຈ 100,000 ກີບ ແມ່ອອກບົວວອນ ແກ້ວແສນຫອມ ໂມທະນາສັນໃຫ້ເປັນປັດໄຈ 200,000 ກີບ ແມ່ອອກເພັງສິງ ໂມທະນາສັນໃຫ້ເປັນປັດໄຈ 200,000 ກີບ ແມ່ອອກເພັດ ແມ່ອອກພັດທະນາ ໂມທະນາສັນໃຫ້ເປັນປັດໄຈ 60,000 ກີບ ແມ່ອອກຕາແດງແກ້ວ ໂມທະນາສັນໃຫ້ເປັນປັດໄຈ 200,000 ກີບ ແມ່ຕູ້ທອງ ໂມທະນາສັນໃຫ້ເປັນປັດໄຈ 200,000 ກີບ ແມ່ອອກ ພໍ່ອອກອຸ່ນຈິດ ຕະວົງ ໂມທະນາສັນໃຫ້ເປັນປັດໄຈ 100,000 ທີ່ກອບກູ້ເອກະລາດຜືນແຜ່ນດິນລາວເຮົາໄວ້ ແລະ ເປັນການບູຊາຄຸນຕໍ່ພະສາສະດາສຳມາສຳພຸດທະເຈົ້າ ອົງພະສິ່ງສັກສິດ ອົງພະທາດໃຫຍ່ มิ่ງບ້ານຂວັນເມືອງຂອງພວກເຮົາ ກະຖືວ່າເປັນທີ່ຮຽບຮ້ອຍແລ້ວ. ແຕ່ໃນຄ່ຳຄືນຂອງຕອນແລງນີ້ ໃນຂະນະນີ້ກະແມ່ນລໍຄອຍຖ້າເວລາອັນມີຄຸນຄ່າ ພວກເຮົາກະຈະໄດ້ຮ່ວມພິທີກັບພໍ່ແມ່ ພະເດດພະຄຸນພໍ່ແມ່ຄູບາອາຈານນະ ການນຳພັກລັດກະຈະໄດ້ມາຮ່ວມພິທີເນາະ ເປັນພິທີສຸດທ້າຍ. ສະນັ້ນກະຂໍລຽນເຊີນຈະເລີນພອນ ອອກຕົນຍາດໂຍມລູກຫຼານຢູ່ທາງນອກພູມມາລຽນ ທີ່ເຂົ້າມາແລ້ວກໍຂໍໃຫ້ປະຕິບັດຕາມກະຕິກາເຈົ້າໜ້າທີ່ເນາະ ເພິ່ນຈະໄດ້ເປີດປະຕູເປັນໄລຍະໄລຍະເນາະ. ເມື່ອເຂົ້າມາແລ້ວກໍຂໍໃຫ້ຍາດໂຍມພີ່ນ້ອງລູກຫຼານ ພໍ່ແມ່ເຮົາໄດ້ມີສະຕິລະມັດລະວັງນຳກັນເນາະ. ພໍ່ແມ່ຄູບາອາຈານກະເປັນຜູ້ປະສານງານເລື້ອຍໆນະ ເພື່ອໃຫ້ເຮົາມີສະຕິ ສະຕິມາປັນຍາເກີດ ເພິ່ນວ່າສະຕິຕະເຫຼີດແລ້ວຈະເກີດມີບັນຫາມີເລື່ອງ ທີ່ພວກເຮົາບໍ່ຄາດຄິດ ທີ່ພວກເຮົາບໍ່ຢາກໄດ້ ແຕ່ແນວໃດກໍຕາມ ຂໍໃຫ້ພວກເຮົາມີສະຕິລະມັດລະວັງນຳກັນນັ້ນແຫຼະ ເພາະທຸກສິ່ງທຸກຢ່າງມັນເກີດຂຶ້ນໄດ້ທຸກເວລາເນາະ ກໍຂໍຝາກໄວ້ໃຫ້ມີສະຕິນຳກັນ. ເອົາ ກໍຂໍອະນຸໂມທະນາສັດທາແມ່ຕູ້ເສັງ ບົວຈັນທະລາ ບ້ານຫົວຊຽງ ໄຊທານີ ໂມທະນາປັດໄຈ 100,000 ກີບ ແມ່ອອກດອມ ບົວຈັນທະລາ ບ້ານຫົວຊຽງ.